କହିଦିଅ ବାବୁ। ହ୍ୟାଲୋ ଗାଇସ୍ ମୁଁ ହଉଛି ଲିକେଶ ସାହୁ। କହିଦିଅ ହ୍ୟାଲୋ କରିଦିଅ ଟାଟା କରିଦିଅ। ତମ ନାଁ କ'ଣ କହିଦିଅ? ତମ ନାଁ କ'ଣ କହିଦିଅ? ମୋ ନାଁ ହଉଛି ଲିକେଶ ସାହୁ। ଦେଖନ୍ତୁ ଇଏ ବହୁତ ଦୁଷ୍ଟ ହଉଛି, ଇଏ କଥା ମାନୁନି କାହାରି। ହଁ ଟାଟା କରିଦିଅ। କିସ୍ ତୁମା ଦେଇଦ କରିଦିଅ। କହ ମୋ वीडियो को लाइक करो, सब्सक्राइब करो और कमेंट करो। मु हूँ लिकेश साहू। कही दियो टाटा कर दो। कही दियो बाबू। हॅलो गाइस मु हूँ लिकेश साहू। कही दियो हॅलो कर दियो।